ກະຊວງແຜນການ ແລະ ການລົງທຶນ ຈັດພິທີລົງນາມບັນທຶກຄວາມເຂົ້າໃຈ ຫຼືວ່າ MOU ເພື່ອສຶກສາຄວາມເປັນໄປໄດ້ໃນການພັດທະນາໂຄງການເຂື່ອນໄຟຟ້າເຊລະນອງ 4 ກຳລັງການຜະລິດ 35 ເມກາວັດ ທີ່ເມືອງຕະໂອ້ຍ ແຂວງສາລະວັນ ລະຫວ່າງທ່ານ ດຣ. ສະຖາບັນດິດ ອິນສີຊຽງໃໝ່ ຮອງລັດຖະມົນຕີກະຊວງແຜນການ ແລະ ການລົງທຶນ ສປປ ລາວ ກັບທ່ານ ວິໄລພອນ ລາຊະຈັກ ຜູ້ອຳນວຍການບໍລິສັດເອກະຊົນຂອງລາວ ໂດຍມີທ່ານ ດຣ. ຈັນສະແຫວງ ບຸນຍົງ ຮອງລັດຖະມົນຕີກະຊວງພະລັງງານ ແລະ ບໍ່ແຮ່, ທ່ານ ດຣ. ໂພສີ ແກ້ວສີພັນດອນ ຫົວໜ້າພະແນກແຜນການ ແລະ ການລົງທຶນແຂວງສາລະວັນ, ຫົວໜ້າພະແນກການ ແລະ ການລົງທຶນແຂວງສາລະວັນ ແລະ ຜູ້ທີ່ກ່ຽວຂ້ອງເຂົ້າຮ່ວມເປັນສັກຂີພະຍານຄັບ. ທັງນີ້ຄັບ, ໂຄງການເຂື່ອນໄຟຟ້າເຊລະນອງ 4 ຈະໃຊ້ໄລຍະເວລາໃນການສຶກສາຄວາມເປັນໄປໄດ້ປະມານ 10 ເຖິງ 12 ເດືອນ ແລະ ຈະເລີ່ມດຳເນີນການໄດ້ທັນທີພາຍຫຼັງຈາກການລົງນາມ MOU ດັ່ງກ່າວ. ອັນໜຶ່ງຄັບ, ບໍລິສັດລາວ PMG ດຳເນີນທຸລະກິດໃນຫຼາຍຢ່າງໃນ ສປປ ລາວ ເຊັ່ນ ການກໍ່ສ້າງໂຄງສ້າງພື້ນຖານ, ຕອບສະໜອງວັດສະດຸອຸປະກອນທີ່ໃຊ້ໃນການກໍ່ສ້າງແບບຄົບວົງຈອນ, ເຂື່ອນໄຟຟ້າ, ພະລັງງານແສງອາທິດ ແລະ ພະລັງງານລົມ, ໂຮງແຮມ ແລະ ການທ່ອງທ່ຽວ, ການຄ້າສົ່ງ, ການຄ້າປີກ, ອະສັງຫາລິມະຊັບ ແລະ ອື່ນໆ. ຂອບຄຸນຂໍ້ມູນຂ່າວຈາກສະຖານກົງສຸນໃຫຍ່ໄທ ນະ ແຂວງສະຫວັນນະເຂດ.